ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕረ፣ መፋህመት ወዕረ። ረበ ለሀበዩ፣ ማና ተቅሰበዩ። ማውዝ ዲበ እዴና፣ ይኸው ተሓገሉኒ፣ ሰምሰረት ተሓይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሸት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ ግል አመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። መንሱራ፣ መንሱራ፣ እንተ ወዲ ሰምዒ፣ እቲ ሞባይል በስ ለትዓይነኪ እንቲ። ይማ። ግሊባ ምን ሸቕል ከምሰል መጻ፣ እል ሞባይል ኣምሸገኒ። ኣፕል ጅንስ ሞባይል ምሰል ኣምጽለ ቤሉ። ኣፕል ለጅንሱ ሓዲስ ሞባይል ግልዛበግልኪ። እንትኖስ ምን ኣምዕል ሞባይል ተወክት እግተ ኣሚሪ ሽቕል ቤት ኢኮን መድረሰት ጋበት ሌኪ። እላ ጌር እለት ብልሌኪ የግል ኣቡኪ ኖስ ክቤሉ ተድራርያነ። ምሽክለት ኣልብኖሽ ኣብሉታ። ኣነ ምን ሰሚር መሓማቕኮ። ህቱ ዶል ተከ ሞባይላት እንደ ቃየር ግልፈስ የሳሕትና። ያ ለጢፍ፣ ያ ለጢፍ። መንሱረት ይትሕልብ የለ ጊያክ እንደ ዘምክምና ዘ እላ ዕደተ ዲባ ከደም ሌት እግላ ሕጸብ እያ ቦክስ ክመጽእ። ውይ ማያ ደሞ ረትዕበት ሌኮ። እንደ ሰከብኩ ሓራ ሕጽብ። ያ ለጢፍ። ከላስ ጊስስኒ፣ ጊስስኒ ዓርፊ። እቲ ኣቡካ ሞባይል ዛረብ ሌት ቤሉ። ኣነ መርሰት ገይስ ቡጢኮ ቤ። ሓሳይት ሞባይል ብክንቲ። ኣነ ሞባይል እንደ ገብእ ምነ ትጠወር ታብሌት ቤ። እባ እከትብ፣ እባ ሓፍዝ፣ ወደል መርሰት ድቤት ሓልትክ። እለ መንሱራ ወለት ሪሻይ መንፋዕት ሞባይል ተአምር። እምበል ፍልም ወሕላይ ብዕድ ይትነፋዕ ቡ። ኣነ ላኪን ታብሌት ሸግ መርሰት ትነፋዕ ባ። ኣዞ ነስቱ ኣከርኮ። ምስል ተስሌ ግሩፕ ቤ ክስክስ ክስክስ። ሰልማ። يا ولا ولد حنا حمت اللي تقب هذا حمد القلابة دراسة تقيسني. እላ ያ ምልበስ ኣደባ ቀይርት ሌት። ብዳመት ኣጊድ እንደ ዳሌት መድረሳታት ገይስ ትትገላበብ ሌጣ ርያ ህሌኮ። መንሱራ፣ መንሱራ፣ ኣና ጽግን ያስኪ። መንሱራ፣ ክበል ሰዓ ስካብ ይኮኑ ዘ። ወክድ ድራሰታ መዲብኪ። መንሱራ፣ መንሱራ፣ እንተ ወላት ቀናጽ ወላት ከፎት ኣላ። መንሱራ፣ ሰዓት መድረሳት ታመት ዲብ ቀናጽ ናብ ራክብ ልዕወት ዳለይ። ደረሳ ኩሎም ሓድገውኪ። እቲ በላሽ ጭጭ ትብልለኪ። ሳምዕ ምን ገባሁ ይበልስ ዲብኪ። እንደ ቃንስ ግን ሕያስ መጋበተለ። መንሱራ፣ መንሱራ። በው፣ ወለቸ በስ ይዳሕነት። መንሱራ፣ መንሱራ፣ እንተ ወለት። ያ ለጢፍ፣ ያ ለጢፍ። እሊ ትዘንክ እንደ ኣተይክ ክበት ሰምዒና ይዓልኪ። የላ ኣፍጊሩ እሊ፣ ኣፍጊሩ። ሽፈግ የለ ሰዓት መድረሰት ተመንዲብክ። ሽፈግ ቀነጺ፣ ቀነጺ። እለ በለት በስ በአማን ሕምት አለት። ሕማም ሞባይል በስ ሓመት። ሀ? ሕነ ሞባይል ድራሰት ሰድያን ዛቤናው እንዲኮን፣ ከላስ ሞባይል ኣክርቱ ለገብአት። መሓረት ለጀማት ምንኮ። እንቲ ወለት፣ ሕና ንትላኮ ጪ ጭምብር ወእንቲ ሞባይል ብትተላይ ዓልኪ፣ የላ ዘፍገሪ፣ ሽፈግድ ዳሌ መድረሰትኪ ሰዓት ታመት ዲብ ክሌት፣ ልባስኪ ቀይር ወነብራኪ ብልዒ። ሕለፊ የላ ሽፈጊ። እንተ ሰሚር ኸዩ ሓስቲ ባይካ ሓልፈ፣ ኣነ ለፍልም መረ እፈትያ። ላ፣ ላ፣ ኣነ ኣክስ ምድራስ እንዲኢኮን ኣፍላም ጽዕኒ ኣነ። ኣዞኖ ሱረት ሶፍትን ጨፎ። ኣነ ፍልም ዶ ሓለፍኩ ሓርሽ ይብለካ። ላ፣ ላ፣ ኣቡየ ኣነ፣ ኣቡየ እሜ ትበኣሱ፣ እዋዕ ፍልም ጣት ዲባ ስደት ቤለውኒ፣ ወለኦነ ፍልም ይሓስብ። ርኢካ ሰሚር፣ እለ ሞባይልዬ ጥውር እታ ሬድሚታ። ወእንተ ሄኒ ኢለ ኖኪያ ቴቲትከ ናይ ዓመቻ ጆካ ትመስል ምጠል ቀርካ። እለ ናይ መናይ ክትጠወር ኣፕልታ። እይ፣ ኣደ ሸሪክ ከፍታ። ሃይ። ሚት እንት ምን ተእከርኪ? ምሽ እንደ ሽፎክ እንዳወጻኹ ግለፍመኪ ትቤልኪኒ? ኣሁ ሰሚር ይለፍመኪ። ሙሽ ናይ ሚት ነጸቤዳ? ሰሚር ምን የማይ ልሓይስ። ባሌክ ምሽ ናይ። ሳልማ፣ ሳልማ ለወለት ራጤበ ይለኪ። ዲብ ድራሰተ ተሓውን ጌስ ለት ቤሎ። ካነ ሚ ወዴ ኮሪሻይ። ሞባይል ተይረተና ወሞባይል ዛቤን ኣግላ። ምን ላ ወለዓል ምግሪ ውዳዕል ትግልየ። ኣነ በዲር እቤለኪ። በደል ሞባይል ተዛበ ኢላ፣ ክታብ ዛበ ኢላ እቤለኪ። ሰምዒን ለኪ። ሰበብ ናይ ሕውናሃ ህየ እለ ሞባይል ተ። ምን እለ ሞባይል ተበት እለ ወለት ኩሉ ኩሉ ቅርኣና ተሓፍዝ ኢሌት ወመድረሰታ። አ? ሞባይል ህየ ኣግል ድራሰት እንደ ይገብእ ኣግል ነሳይብ ታበቱ ለኪ ተኣምሪ። ሪሻይ፣ ሞባይል ኮፎ ምን ድራሰት ለሓመቀ። ሓደ ለሞባይል ትትነፋዕ ብዛቤ ነግረ እንዲኮን ማእዘግ ትዕበዶቱ። ወንደት ገይስ የመድረሰት ገይስ ቡይ ሌት ቤት ተሓድጉ ሌት። እት ቤት ተሓድጉ ሌት። ላኪን ከምሰል ኣቅበለት ኣምዕል እብ ተማማ ዲቡ ትውዕል ሌት። እሉ ተሀምክ ትውዕል ሌት። ሰምዒን ለኪ። እሊ ህየ እት ተርቢያታ ምን ገብእ ወድራሰታ ደረር የመጽእ ትብል ለኪ። ረቢ ትኬር ልህዳያ በል ሪሻይ። ተሓሊፍ ወለ ተሪፍ ሄኒ እት ዴሃቱ። ሕና ሞባይል ተይረተና ሞባይል ተምጸና ግላ። ምን ለወልዓል ምግል ንውዳዕለ ትግልና። ደሓን፣ ደሓን። እለ ሞባይል ኣክረታ ምን ከምሰል ወልድ ግትራእያት። እዛ ነገይሰ ለከ ሽቁላ ለገ ነቀየር ክብል እዩ። خلاص يلا ደሓን ዓልየ። እንቲ መድረሰት ኣለብኪ? ሙሽ ለወለት ክላስ ክሩታ ቴስት ምና ትብል ዓለት? እውይ፣ ኣነ ኣማንኪ ኣይዋ፣ እውይ፣ ኣነ በዲኮ ግልጥ ረዞኒ ስም ግሊዴቶ ኣደኮ። እንታ ሰበብካቱ፣ እንታ ትረሳዕካኒ። ኖስክ ታምር፣ ኣነ ዛት መድረሰቴ ናይ ምሴታ፣ ዛት ላይብረሪ እንደ ገይስ ዓዋድ እቺ ኣኽወልኩም እንደ። ደሓን ተብሽርኪ። ኣነ ኣዘ ግዳ ሕፈዝ ገለ ጌስቱ፣ እንት ላኪን ብላ ሰዓ ይቀርብቶ። ሳይ፣ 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 ሳይ። ተዓሪ። ወላ ኢና ወለት ይበከለ። ወለት ሪሻ ተጣዕውካ። ያ፣ ከታ ተርዳ ያ። ማንካት። መንሱራ፣ ሚት ደሓን ክብገቲ። ኣነ ምትሓን ብዬ፣ ዋዳ ኣነ ምን ቤት ጠከርኩ፣ ኣዳ ኩሉ ሓልፈኒ ህላ። ደሓንቲ፣ ደሓንቲ፣ ተክሰብ ባንደ ደካ። ያ ኸለ ተርጀ ገሌት ዓለይካ ላ ያኽ ቢዝነስ ምኑ ግተዓጠለናቱ። እዘ ያኸ ታክሲ ትበል ወይ ኣይ መኪነት እንዳ ኣብጠርኮ፣ በስ ግል እንዳ ተዓረየን እባ፣ ዓርውነ፣ ነና። መርሓባ፣ ሃያ፣ ሃያ። መስኪናይ ሪሻይ። ፈተ ላሉ ወምዕል ዲብ ሸቂ እለ ወለቱ ሰእየት ዐለት እተ። እዘ ላኪን ዲብ መድረሰት ሐምቀት ቤለው። መለ አነ ስለከ፣ በስ ደረሳይ እት ሞባይል ሌጠ ልዳነን ሐቆ ርኢከ ኩሉ ኩሉ ነጃሕ ይትሰእ ዲቦነ ሐቢቢ። አክረቱ በስ እላ ለትርኤ ዲብ አፍላም ወዲብ አልዓብ ሌጠ ልሰለጥ እላተ። ለጀኒት ኩሉ ገሽለት ናይ ሞባይላት ዐደይቱ ትብል። ነፈር ተትርእዮ ከሞባይሉ ታምክ ሌጠ። ለአፍላም ልርኡ ሰኒ ምን ገብእ ዊአካ። ድራሰት ትቱመ። ላኪን እሊ ጌማት ወአከይ ፍዕል ልርኡ እቡ ገብኦ። ያ ራጅል፣ እለ ወለት ሪሻ እለ ለትርኤ ህሌከ እግል አቡሃ ሞባይል እንዴ ኢዛቤከ እግል እንዴ ቤለቶ ከክርበት ጋበት እግሉ ዐለት። ወሞባይል ምን ዛባ እግለ ህዬ ፍገሪቱ እለ ርኤካተ፣ ግረ አዳም ሌጠ ተርፈት እላተ እለ ለርኤካ። ዛቱ ይርኤካሃ፣ እስክ እምትሓናት ትረሳዕ ገብአት። ሕነ ምን እንሰርራ ላቱ ዮም እምትሓኑ ይዐሬት። ላ፣ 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 በስ እግል ሪሻይ እግል ነስእሎ ቱ። ላኪን ሪሻይ መስኪን መዋደ፣ ለትረበ ሄኒ እም ተግት አምር። እማ እለ ወለት ሕንቃቀ ስድ ለሎ በሐንቃቃታ ተአምር ሌከ። ሕንቃቀ ሄኒ ምን ሞባይላት ለእከ ግት አምር። አይዋ። ሞባይል ኖሱ ዔማት ቱ። ምርካብ እንዴ ገብእ ሕንቃቄማቱ መለይ። ናይ እሊ ዘማንና ሄኒ ያዕኒ ሞደት ጋብል ሀለ ሞባይል። ለዐቤት ፋሽን ሚ ተ ቤልከ ምን ገብእ ሞባይል ወታብሌት። በስ። አጀኒት በስ እለ አክረበዩ። ገደም ዐመትከ ጁከትመ ታበቱ ሌት ኢኮን። ላኪን ዐመትከ ጁከት ርኤከ ሚስኮል ልቡሉ ይትፈቴ። ወካሰተን እለ ጀኒት ልትቀሸሽ እቡ ሀለ አፍላም ህተ ይትአምሩ። ዐመትከ በስ ሕላይ ይፈቴ። ወካሰተን ሕላይ ሰውረት ዶል ሰምዕ ዛረ ቀንጽ እተ። ለቤት እንደ ትደብቅ ከከሽ ሌጠ ትወዴ። ሚስኮል አቀቤት ላቱ እቡየ ቤት ያኸ። ያኸ ሚስኮል ወድየ ለሀለ መደረት ከበረ ብከ ኦረ ሚስኮል ወደትከ እተሰልከቱ ምን ገብእ ፍላን እንተ አሀ ከላጥኮ ልብል ከደብ ዲብከ። ኦረ ሄን ክነ ክነ ሓጃት ሐዘ ዐልኮ ልብል ከልልእከከ። አነ ሼከ ሱግመ ሚስኮል ላቱ ኩሉ ኩሉ ይፈትዮ። ሚስኮል በስ ሚስኮል ሌጠ በልሱ። ሚስኮል ሚስኮል ሌጠ ትበልሶ። ደሐን እንታት ናይከ አምራመ ህሌና መገፍ ዲብ ግሩሽ ተ በስ። ኢተአከበት ኢትረከበት ለመሰላት ሐቢቢ። ማልከ በስ ረይሙ ቅሩቡ ሑዱ ወብዝሑ ሓየቦት ሌጣቱ በስ። በስ። አየ። አዘ እስተ ለሻይከ ኒጊስ። መርሐባ። ማሻአላህ ወተባረከላህ። በስ መለ ቤት ነወረት። ወማለ ህዬ ጀበነት አም መዛጅ እስቴኪና። ያ። ወቀደም እለ መዛጅ እስቲትከ አነ ወለሚ። ሐሻ ዐውደላነ ከምሰለ ይቤ። ላኪን ቀደም እለ ጀበነትና ብስዕስዒት ትገብእ ዐለት። ማለ ላኪን በስ እብ ደማንከ ቀነጽከ። እንተ መለ ጀማዐትከ ለትሐምድ ማጸት ከሌት ግባትን ደሐን እንተ ዲ። አብ ዕያል ዮም ግድም ወረቀት ማጸትኩም ህሌት። ወረቀት ከፎት። ናይ መንሱራ ተማም ናይ መድረሰት። ወግለ ጸበርኪሁ ነፍሲ ይስክባ። ያ፣ ያ። እቶም ራት በስ አቡክ ልምጻእ ቤለውኒ ቴለተኒ። ወሐረ አነ ምስለ መደርሲን ውፋቅ አለቤ ክረሱ። ውፋቅ አለብኪን። እላ ወረቀት አብኪረ ኢኮን። ኬር በኋላ ዲባ እየ ወይ አጸበርኪያ ሳልማ። አዚ ደሓን ገይስ እባ። ደረሰ ያኮ ወረግ መጻ አከይድስ አምሲሉ በስ። ያ። እንደ አባደርከ እኩይ ትትሃገ። አማ ወለትኩም መሰል ሰኔት ተመ ልብሉኩም ኢኮን። እለ ወለትና ለበዓለ ሞባይል ይስ እዩ ጥራክ ያራ ተዓይር ተማምሪ። በስ ተሓራ ሌጠ ግቢ። ኣላ፣ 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 ረቢ ልግባእካ ነገር እንታይ ውርፍ በል እየ። መርሓባ፣ መርሓባ፣ ኦኪራ፣ መርሓባ፣ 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 መርሓባ። ገሰፍ፣ ገሰፍ። ኣለይኩም። ተማም፣ ማሻአላህ። ድራሰት ኮሊ። አልሐምዱሊላህ። ፈዲ በሊኩም ማሞት ሓዱ። አይዋ፣ አልሐምዱሊላህ፣ አይዋ። አቦቶ ዮም ቤት ክት እንገይስ ረከብናኪ። ኢንሻአላህ ኸይር። ሽቅል ቤት አቦና። ህቲ ህዬ ምን እግል ሕርየት ለናደለው አብዕቦታትኩም ስሞ ቤሎና። ሄየ፣ ወአቦታትኩም ኢቤለውኩም አብዕብ ሐቆ ቤለው፣ አቦትመ እግል ልበሎ ቦም። ክሉ ቤለው አቦታ። ከላስ ወለቼ ፈዳቢት፣ ገለመ ወረቀት አዳሊ እግል አክትበኩም ቱ፣ እግል አስእለኩም ቱ። ታሪክ አእምሮ ሰኒ ቱ፣ ክቶቡ በስ። አሃ በሊና እግል አስእለኪ። አሃ። ዐብደልቃድር ከቢረ ወልደአብ ወልደማርያም፣ እብራሂም ሱልጣን፣ ራእሲ ተሰማ፣ ሓምድ እድሪስ ዐዋተ፣ ዜነብ ያሲን ወብዕዳምመ ህለው ሕልባም እየ። ማጆር ለበዐለ ሞተ ትበል ሰሚር? አሃ፣ አሃ፣ አሃ። ዐሊ ናር ሞተ ትበል ምረክበት ትሕሻኩም። ዐሊ ናር ኢኮ። ማጆር ለበዐለ ሞቶ ምን ልጸንሐና ናይ ጌምቱ። ብተዋብል እከለ ሞባይላት እሊ። አዳል ዳይድማ ወልየ ምስላ ሞባይሉ እንደ ልትሃገ ምስልየ ተመስል ከመ ድበ ዳይድ ቤሉ ምን ገብእ። አረ ልስሓቅ ቸበሪ ወዴኩም። እንታይ ለብክ ሞባይል አቦቶ? ሞባይል ምንመ ብዬቱ፣ ክእነ ክምሰሌክም እየትናፈዕ እባነ። ዲብ አዳምዬ ሀለው እብል ወድብ እብሉ። እለ ናይኩም ላታ ኬን ቦሉ፣ ድግም ወሓካኪቶ ከልኤና ኖሱ። እሊ ሞባይል ኮሜዲ ናይ ኣድጋማት ማብኡ። ብዕድማ ብንቱም ድሊ ሰኒ ይትናፍዓካ ቦም ገደር ኦሮት ለአዋልፋካ። እዛ በስ አምዕል ሓሪት ተማም ምጽኡኒ እግል አትሃጅኮኩም። እዛ ተሓፈዞ፣ ተሓፈዞ በድራሰትኩም ደው ሕልማም የደክ ይትሕማቆ። ያ ረቢ ሕፈዞም ወሸር እሊ ሞባይላት ክሎም። እሊ ሞባይላት እምበል ሕላይ፣ አደ ዋልዴን ኢልአደርስ በስ። ሪሻይ። መርሐባ። እዚ ከኔት ሪሻይ ነፈር ይትረሳዕ ተስል እቱ። እሱ ነፈርቱ። ዋሕረ እንት እለ ሞባይል ዕጨይ ወመንቀይ ቀመስለካ ኣሎ። ግሩሽ ከምሰል ትትገረር ተአምር ዋላ ሚ? ክል ነፈር በዓል ሰነየትና ትግራካ ጋይስ እንድሌካ ሰኒ ዋድግናቱ። እንተ እተሰልከ ሽኩረን በሉ። ክንዲ እተሰልከ ዲቡ ሽኩረን በደል ብሉ። እንደ ግስኮ ምን ቁሩብ ነው ብሉ ሀይስ። ያ፣ እስክመት ገይስ እንደ እተሰልከ ዲቡ ሽኩረን። ሌላ ወዴካ ግና ሰነየት ኢነትረስዓ። ወአቡካ ህየ ረቢ ልርሐሙ ትብሉ። እ? አቡ ትወፋ? እንተ ረሐመ አቡ? እሊ ለዲብ ስዑድያ ትወፋ። አቡሁ ትመሓሉ ከንዶ አዳሙ በስ ማይቱ። ያ ጀማዓት ከ መሓለተ። እንተ ምጃረ ዲፒት እንደ ደለት ገሊ። እ? ግደ ተስልም ንሓዘየከ መሰምስ ኩሉ ተመጽኢ፣ እበ ሞባይል ክበዝበጥ ድዩ? ከዚ እንተ እንድህሌካ ኣነ ምን ሞባይሌ ኮፈ እተስል ዲቡ። ዋሕረ ግድሚ ትቀጸብ ዲብ ህሌከ ማ ዓገብኩ ኣነ። ከላስ ዲብ ናስር እንደ እተሰልከ ሽኩረን በሉ በጋ። ናስር የመዋዘ? ለምዕል መንሱረ መድረሰት ከም እንተአከረት፣ ህቱ ወሸይከ ሱግ ኣብጽሓዋ ማሚ። ኣይዋ፣ እሊ ወላ መስሉ ኣነ ተሃጌን ህልክ ተኣምሪ። ዮም ለመድረሲን ገሉ ኪያሚ ዓለው። ወለት ከላስ ሓምቀት ዲብ ድራሰት ተኣምሪ ሌኪ። ወሰበብ ህየ እንቲ ሞባይልቱ። ግረ ለለ ሞባይል ኩሉ ኩሉ ግን ሃባት ኢኮ። ደስኳ። እንቱ መጀኒ፣ ቤቱ ከም ሰላባግዕ ጽምት ክን ዲብ ሕልም ነመደው። እምዳን መጽኹ። ኣነ እግል ሰሚር ፍልም ሼር እብል ህሌኮ። ወጀሚለ ህየ መስኪነት ሞባይል ኣለባ። ሃሽም ኣካነት ፍልም ሓቆ ነኣምር ንሳሉ መጸና። ወን ኣተሰልና ዲቡ ህየና ቤት ጸንሖ ቤሌና። ደሓንቱ፣ እንቲ ቲኮ ለበዓል ሞባይል ኣሰ የግስኮ። ያ ደሓንቱ ተሓረቐን ክል ሞባይል ናይ ምስም ጽግሊ። ግርአላ ገጽኩም ወገጽ ሞባይልኩም ግል ረኣይ ሓዘ ሰምዓት ለኩም ኣሰ የግስኮ። ገሰይ፣ ገሰይ። እንቶም ክንደይ ቲቦ ለሐድኩም ተማሚ። ወንቲማ ጀሚላ ህየ ክንደይ ትሕረቂ። እቶም ሰብ ሞባይላት ነገ ኣብ ዲቤ ፈሳሕሳሕ ግል ይበሎ። ኣነ ህየ መልሰት ይገይ ስቡጥ ኢኮ፣ ምናያም ለልጣወር ብየ። እትሉ ሞባይላትኩም እምበላ ኣፍላም፣ ገለ ሕላይ ውቅራኣን ብኡ ማሚ። ኣይወ ህላ፣ ኣስማዓካ ዓመቱ? ኣስሚዕና ህልቢ። ሃ፣ ይፈትየኪ ዓመቱ? ሕላይ ዓድና ይደኪ? ከም ቤሉ ምን የለም ሕላይ። ኣይወ ናይ ዓድና ወክሱሰን እየ ናይ ሰውረት ብክ ምን ገቢ። ከላስ፣ ሕላየት ወቼ ግለ ስማዕኪ። ስሚዕኪ። ሳሳ፣ ሳሳ፣ ሕልባን። ሳሳ፣ ሳሳ፣ ሕልባን፣ ሳሳ። ሳሳ ዲባ። ሃ፣ ዓመቶ ፈተይክያ? ሼር በላኪ? ሚቲ ሼር ወሼር ዲብ ትብሎ ልምና ቀርሓኩም ዲና። እተንሰል ይኮ ትንበል። ሼር ሓለፎት ሓቶ፣ ግን ሓልፎ ኪ ትብለክኒ። ላቱ፣ ሓለፎቱ፣ ሓሊፈ የኖስ ትለናየ። ዲበ ሓልፊ ለናየ። ዲበ ሓሊፈ የሐረ ዲበ ክሺነ፣ ግለ እተንስየ። ዓመቶ፣ እለ ናይኪ ኢትሀይብ ወኢትነስእ። ሚቲ ኢትሀይብ ወኢትነስእ ልቡሉ። ኣተስል ባህለ የኮ ማሚ። እምበልሽ ሓተ ናቅሰት መና ኢኮ። ዓመቶ፣ እሊ ጥውር ይኮን። እሊ ሼር ግሊ ይበል ይቀድርኒ። ኢትቅቦበ ጀሩባ። ኣላ፣ ዘበን ንዳል ኣትፋቀደተኒ። ገሩን መንበ ገራይን፣ ምስል ውላድ፣ ሴፎ መስተይ መናድሊን እንደ ራፍዓ፣ መጦሮም ዲብ ገንድልካ ያላ እየገደሙ። ኣላ። ዓመቶ፣ ዘመን ንዳል ኣትፋቀደተክ ገሩን? ዓብላ፣ መንሱረ ወለቼ ልዛሬ እግል አፍግር፣ ልሕላይት እንደ ወቀልከ አተላልያ እዩ። ሳስዕ ልባሜ ሳስዕ ዲባ ደይ አላ። ረባዕ ዶል ወረበቱ ደበት ኪለ ሰትራ፣ ላንድ ሮቨር ልትባደር ወቶዮታ ኡመቱራ። ቱ ምዔርባይ አርካብ ገባይ መስላ፣ ወቀሎት ለስላሙ ወክብሻ ባይ ፈግራ። እለ ባረከላ ፊኩም፣ ነሃር ቀዳሚት እንተ ወናስር ወለቼ ሰዴኩማ። እለ ወለት በስ ምን እሊ ሞባይላ ጸብጠት ርኤከ፣ ሐራ አበለት ዲብነ ከላስ። ያ ሪሻይ፣ አነ እግል አስእለከ ወላትከ ዲብ እድንየ ናይ ድራሰት ኩሉ ኩሉ ይህሌት። ዐለም ናይ ሞባይላት ወቴክኖሎጂ ብዕድ ዲብ ሸመመትከ ህሌት። እለ ዐለመ ሞባይል ህዬ መለይ ቀዲረ ቤነ ከላስ። አጀኒት ከላስ፣ እደዩ ቀዋቅል ወአፈጅቱ ልጉም ገብአ። ትም። ልቡ ህኑን ወእዘኑ ጽሙም ወአፉሁ ልጉም ሌጠ ገብእ ሰምዕ ሌከ። ወላትከ ገበይ አጽበጣ ወሓጥጥ አብለከ ሌኮ። ወኢትመልከ ምን ለዐል ቀድረትከ ገብአት ምን ገብእ ሄኒ፣ አዳም ሰኒ ለረብያ ወሰኒ ለደርሰ ዲቦም እግል ነሓብራ፣ አምጻ ዲብነ እየ ሼከ ሱግ ሰለማ፣ እየ ሰለማ፣ አይዋ። ያ፣ አምሺ ያኺ፣ አነ ወለቼ ኖሹ ሕጉዝ ቤነ ተአምር። አነ እግል እመ ፈጋዕኮ እንዲ ኢኮን፣ ተርብየት ናይ ወለቼ ሓለቼ ኢኮኒን። ሰማዕኒ ሌካ፣ ገበይ ጸብጠት፣ መርሐባ፣ ገበይ ጸብጠት፣ ምክራይ አቀዊ አነ። ተሐወጥ አዋል ኬን ነጣቅ ተአምር። ሪሻይ፣ አዳብ አቃይራ፣ ህግየ ክብትተ። ምክራይ አቃወ ላኪን በስ ሰከይ መስል ይቻላል። ሰከይ ምን ምሰካና? ሰከይ ምን አማን ትብለ ሌከ ሪሻይ፣ ከየም በለ። አምሺ ያኺ ምስልከ ለገመዛው ተሐዋን ትክል ተአምር። አነ ምሽክለቼ ምስል ኡቤ ሐዳር ምን ገመደ በውሒሴኒ። እንተ በስ ትም እንደ ቤካ ሐሊብከ ጨራቦ ብከ በስ። አላ፣ አስባሕ አስባሕ ክነ ትብል ወላሊ ብሼከ ሱቅ ትትሐለም። ፈጅር ትምጻኒ ትብል እንደ ትብል አልከ። ሐሊብከ ዝተው። ላ፣ ላ፣ ላ። ሰላሙ ዐለይኩም። ንዕኖ፣ ንዕኖ፣ ንዕኖ ውላድ፣ ንዕኖ፣ ንዕኖ፣ ትገሰው እንደ፣ ትገሰው፣ ገሰው፣ ንዕኖ። ገሰው ብለ። ገሰው። ንዕኖ እንተ ወለት ሪሻይ፣ ንዒ። ናይ ወለት ሪሻይ፣ ንዒ ብለ። እሉ ሞባይልኪ መሀላቱ? ፍልም፣ ሕላይ፣ ወብዕድ ህዬ ሚ ቡ? ጌም ዲቡ። ጌም። ጀለ ጀላልከ ሞላይከ ስምዔ፣ ስምዔ ጣየ ቡኪ። እንቲ አነ እግል ትዕበይ ተሐዚ ሚ እግል ትብደይ? እግል ዕቤ። አይ፣ ወረቢ ለዓቤኪ ወለአስለሐኪ እንሻላ። እለ ሐቆ ገብአት፣ እሉ ሞባይልኪ እግል ዕልም ናፍዕ እቡ። ዔማት ናይ ዕልም ደዩ። አክትበት፣ በራምጅ ናይ ህግያ፣ ተማሲል ናይ ምህሮ ውሊታት ምልዮ። አደ እንቲ ዮም ዓመት ከም ፈገርኪ እትለ ሰነት እለ? ምን 54፣ 45 ፈግረ። ምን 54፣ 45። ወሀከ ጀለ። ወእንቱም ህዬ? አነ ዓስራይ ወጀሚላ ካልኣይ ፈገርና። አይወ፣ ዓስራይ ወካልኣይ። እሎም ለቶፕ 10 ለህሌኩም፣ በሰነ ህሌኩም ዋሱለ፣ ፈትቦ። እንቲ ላኪን ሰማዕኪ ጣየ ቡኪ፣ ሰኒ ምን መሳኒትኪ በስ ሐመቅኪ ከሌኪ። ሐመቅኪ። አደ ሕነ እትለ መድረሰት ለኢፈደበ እንሰር እግል ልንበር ኢኮን፣ ከላስ። እተ ነብር? እተ ነብር፣ እት መድረሰቱ ለኢፈደበ፣ ኬን ዲብ ማርስ ምስለ ሐይዋናት ናይ ፈዳእ ዲቡ እግል ልንበር ቱ። አደ እንቲ፣ ምስል እምኪ ሰልማ ወአቡኪ ሪሻይ እግል ትንበሪ ተሐዲ፣ ሚ ምስል ሕባቦታት ናይ ማርስ ኬን? ምስል እምዬ ወአቡዬ። አይዋ፣ ከላስ፣ ከላስ፣ ደሐን አብሽርኪ። እለ ገብአት ምን ገብእ፣ እት ምህሮ ፈድቢ። ወእሊ ሞባይልኪ ህዬ እብ ዋጅብ ናፍዕ እቡ። ሳምዒን ሀሌኪ ማሚ? አደ ደሐንቱ ለመፋሀመት ምስልኪ ኢኮን። ኬን ምስለ ዋልዴንኪ ከረ ሰልመ ወሪሻይ ምስሎም ተ ደሐንቱ በስ። ሰኒ ጠዋል። ከምሰልና ውዴ። ከምሰልና፣ ኩልኩም ሐተ ምሰሎ ፈድቦ፣ ፈድቦ አይወ ሰኒ ህሌኩም ውላጄ መናቢት። ረቢ ለአስልሐኩም ወረቢ ለሕፈዘኩም እንሻላ። አዘ እንቱም ያዕኒ እት ምህሮ ተርዶ፣ እት ምህሮ ተርዶ ፈድቦ፣ ምስተቅበል ናይኩም ወምስተቅበል ናይ ዐድኩም እግል ትብነው። ሰማዕኩኒ ማሚ? አደ እለ ነሲሐቼ ሰኒ ንስወ። ወትልህየ ኢተአብዝሑ። እግል ሞባይል ከደ። ሀየ ተሐፈዞ፣ ሀየ ተሐፈዞ። ወለጻፍር እለ ህዬ ናይ መን ቱ? እንከና። አበለትኩም ወረወስኩም ረቢ ለሕፈዘኩም እንሻላ። አብ ሕሴን፣ ለጀኒት ዳገንኩሞም? ንዒ እንደ አብ ሕሴን፣ ንዒ፣ ንዒ፣ ንዒ ትገሰይ፣ ትገሰይ። ስምዒ እስከ መለይ። ሚ ፍሊጥ ወሚ ረብሸቱ ልትለ፣ ሚ ሄሰቱ ልትለ ቤት ጸንሐ ያኒ። ኮታት ቃሚቶ ማለት። አብ ሕሴን፣ ለሕላየት ገሩን መንበ ገራይን መደት ንዳል ወሕርየት አትፋቀደተኒ። ከምስለ መባይል እንደ ተሀየምኮ እተንሲ ዐልኩ። ወላሂ ገድም መደት ንዳል ወገሩን መንበ ገራይን ምን ትትፋቀድም ሕሴን፣ ሰኒ ትፋቀድኪ። ላኪን ለአጀኒት በደል ሕፈዞ ትቢሎም፣ ያኒ ክነ ተጥቃሚቶም፣ እት ልተልሀው፣ እሊ ዋጅብ ኢኮን፣ ክሉ ረእሱ ዋጅብ ኢኮን። ንትፋገዕ ዐለው እብ ሕሴን ምግእኩም ቱ። አለ ሕሴን ተላ፣ ንትፋገዕ ዐልነ በሊ፣ ንትፋገዕ፣ እንቲመ ምስሎም ትትፋገዕ ዐልኪ ኢኮኒ። አነ ሚ እብል ህሌኮ፣ ዘለ መትፋገዕ አበይ ህሌኮም ሕሴን። ላኪን ለአጀኒት ለሞባይላት ከዝነት ናይ ዕልም እግል ሊደው ወጅብ እብል ህሌኮ። ሰሚዕነ ህሌኪ? አነ ለአጀኒት ያኒ እንቱ ምስሎም ሐቆ ክነ ከሽ ትበይም ሕሴን፣ ህቶም ህዬ ጀኒት ናይሽቶም መአምሮ። ረስ ቀደም ያኒ ፈሽ ወዱ ፈሽ። አደ ለዋልዴን ወእብ ዕምር ምኖም ለንዐቤ እግል ነሐብሮም ወመሰል ሰኔት እግል ንግባእ ወጅብ እምብል ህሌነ። ሽውየ ለሐንገልኪ ምን ነስኦ። እንተ ትሰምዒ ብለ ላቱ ትሰምዒ ብለ ተፈጊረ ዲኮኒ። ይባይ ሐሴ ባይካ ሞባይል ሀበኒ ቱ። ናይ መድረሰት እግል ሓልፍ በሐት ደሌኮ። ወዲህ ለመንፈዐቱ ፈሀሜኒ። ሓለፎት ይሀላ ወብዕድ፣ ግረ እለ እንቲ ወእምኪ ጼነ ናይ ሞባይል ኢትርእያን። አነ ህይ ሚ ወዴኮ፣ ምን ተሐዙ ወለትኩም ሙከር እንዲኮን ሞባይል ምኑ ኢትምንዑና። ይባ አነ ሳምሐኒ፣ ገበይ ራትዓት ግልጽ በቱ። አነ ምስልኩም ዲኢኮ ማርስ ኢነብር። እንቲ ወለት ማርስ ኢቲበል ወታርሽ። ሰሚዕኒ ለክ እንቲ ሳልማ ለሰበብ ኩሉ ናይኪ ቱ። እለ ከይድስ እንተ ዐለምክያቱ። ምን እለ ወሐር ሕኔት እለ ወለት ከርብ፣ እሊ ሞባይል ምን ከርብ ለሐይስ። ሐይስ አዝብጥ እዛ አነ። ወለቱዬ፣ እለ ህዬ ቅባታ። አነ ሞባይል ትረቀብ ዲቤ፣ አዜ ህዬ ለታርፈትከ ዐለት። በጋ ግት አምር አነ እምበል ሀለው እግል እምበር ሰበት ኢቀድር፣ አካን ለሞባይል እረክብ ዲባ፣ ዲባ እግል ንዒርቱ። ክበል መንሱራ ወለቼ። ጻዕዳ ጽንሓኪ። አነ ህዬ ወለቼ በታርፍ ህሌኮ። ሞባይል ህዬ ናይ ልግበእ ወናይኪ ኩሉ እግል አዝቢት ብትአምሪ። አነ ሞባይል ለልዛበ ግና ይንሓግኒ ክበል መንሱራ ክበል። ሰላሙ ዐለይኩም ያ ጀማዓ። ሰላሙ ዐለይኩም። ሰላም። ያው ሚቶ ፈክና ተሐማን ተሐት በወረት ንሄድ ሳሐብኩማ። ገሰው እስከ ገሰው። ላኢላሃ ኢለላህ መሐመድ ረሱሉላህ። አቡይ ሐዳር፣ ንትበአስ ህሌና። እለ ወለት ረኦ ሌኩም ዛር ናይ ሞባይል ጸብጠያ። ወሰልማ ህዬ በደል እናስ እትሀዴ ሞባይል እትሀዴ ትብል ህሌት። ሱብሓነላህ ቃድር፣ ሱብሓነላህ። ሐቶ ዶል ስምዑና፣ ስምዑና ሪሻይ ረቢ ልስምዓኩም እንሻላ። ወለት ህዬ ከምሰልኩም ይሀሌት። እንቱም በስ እተ ናይኩም ግቡ ወለ ናይኩም ውደው በስ። አቡይ ሐዳር፣ ሕና ምስል እናስ ግንበር ቃድራም ይሌና። ግራ በልሳና ህላ ወግና ለሐስብ ይሀላ። እንት ኖሱ እንት ሰልመ ረቢ ልህዴክ እንሻላ። ረቢ ልህዴክ ጣየቦኪ። ሐቶ ዶል እንደ ስምዒና፣ ስምዒና ሰብር ደይ። አቡየ ሐዳር፣ ምን ሞባይል ከረዐና ወግራ በልሰና ህለ ግታ አምሮ። ወአዜ ግላ አዝቢ እንደ ቤለ ሞባይላትና ናዘዑኒ ሀላ። እንተ ሪሻይ ኮፈት ከይደሌከ፣ ሱብሓነላህ። ኮፈት ከይደሌከ በሊሃ። እለ ኮፈት ገብእ አዳም እብለ ልሳያሕ፣ ሀበ እንደ ለሞባይላት፣ ሀበ፣ ሀበ ለሞባይላት እንሰር በሉ። ላኢላሃ ኢለላህ መሐመድ ረሱሉላህ። ሐር ሄር ኤከ ሪሻይ፣ አዳም ዳኢመን ምን ሐቂቀት ናይ ሐያት እንደ ለሀርብ ኢነብር። እሊ ሞባይላት እሉ ሐቆ አከብከ ምኖም፣ እሎም ዐድከ ያኒ ምን ትትሐገዝ ወምን ተሐዝዮም እብ ከፎ ግትርከቦም ቱ። ሞባይል ለሰነ ዲቡ ኬድማይ፣ ወለ አከ ዲቡ ህዬ ሄድማይ ቱ። አቡየ ሐዳር፣ አነ ሰለስ ሲት አዘደክ፣ ሰለስ ሲት አዘደክ። ሰለስ ሲት ከፎ፣ አቡየ ሐዳር ሰምዐኮ ሲ ሳልሰይት ሀዴከ ለብልላ። አቡየ ሐዳር፣ እለ ሰልማ ለበ ጋይስ ቱ። አነ እብለኩም ህሌኮ ለሞባይል ሚዛንየት ሰበት ልሰአል፣ ወሰልማ ዲብ አምዕል 110 ሰበት ኢተውዕል፣ መጆብ እሲት ሀድሌኩ። መጆብ እሲት። በሪታይ፣ እለ 113 ተተሃጌካ ሌት፣ የረቢ ነጀ። ሐሴባይኩም ኩልኩም ሳምሑኒ። ክም አቡየ ሐዳር ቤለያ እሊ ሞባይል በደል ሕላይ ወፍልም እመልኡ አክትበት ወዕልም እግል እምልኡ ቱ። ወለ ምን ተሐዙ ንስእዋ። አነ ሄኒ ለሼር ለእግል ሰኔት ኢኮ እግል እኪት ይነፈዕ ባኒ። ሰኒ ትበይ፣ ሼር ትበይ ማ። እለ ምን ገብእ በስ ሰኒ ትበይ ጣየቦኪ። እለ እሊ ሞባይላትክን ቱ። እሊ ሞባይላትክን በስ ምስልክን ሐጣሁ። ምን እለ ወሐር ሼር እት ኼር ትበደለት ከሊ። ሞባይል ህዬ ዔማት አምር፣ ዕልም ወመፋሀመት ወእት ምግሳይከ አስለጦት። እግል ቀሺም ህዬ በደ ዐዚም ቱ። ሕነ አፍላም ኢትትፈረጆ እምብል ይሀሌነ። ላኪን ሚ ዐይነት አፍላም አው ሚ ጅንስ አፍላም እሉ ትትፈረጅ እግል ተአምር ወትመይዝ ዋጅብ ምን አልዋጅባት ቱ። አጀኒት ሞባይላት እት ምህሮ እግል ልትናፍዑ እቡ እግል ንስደዮም ወንምከሮም ወነሐብሮም ወጅበነ። አይወ። አዘ እንቲ መንሱረ ወለቼ፣ ምን እሎም ዋልዴንኪ ዐፎ ጥለቢ ጣይ አቡኪ። ወእንቲመ ሰልመ ህዬ ሞባይል እግል ሰኔት ናፍዒ እቡ ምን እለ ወሐር። አቡዬ ሳምሐኒ። አቤ፣ እምርክ ልጠወል ኢንሻአላህ። እምርክ ልጠወል። አናመ አቡዬ ሐዳር፣ እሊ ሞባይልዬ ብዳመት እግል ድግም፣ እግል ዕልም እግል እትነፈዕ እቡ። ሰኒ ትበይ፣ ሰኒ ትበይ ወለቼ ሰልመ። ጠይብ ምን እለ ወሐር፣ ሼር እግል ኼር፣ ወሞባይል እግል መንፈዐት ገባይል።